morning to all of you. Welcome to Navodaya Maths. Navodaya ମ୍ୟାଥ୍ସରେ ତୁମମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ରିସେଣ୍ଟଲି ନବୋଦୟ ମ୍ୟାଥ୍ସ ସରିଛେ ଓ ନବୋଦୟ ମ୍ୟାଥ୍ସ ସରିଲା ପରେ ପରେ ଏହାନି ଆମର କ୍ଲାସ୍ 6ର ପଠାଣି ସାମନ୍ତ ମେଧାବୃତ୍ତି ଆସବାର୍ ଲାଗି ଯାଉଛେ। ତ ପଠାଣି ସାମନ୍ତ ମେଧାବୃତ୍ତି ଆଉ ଅଛେ ଆମର 20ରୁ 25 ଦିନ। ଇ 20ରୁ 25 ଦିନ ତୁମେ ଯଦି ରେଗୁଲାର କ୍ଲାସ୍ କରବ ବେଲେ, I guarantee ଇଟ୍, ତୁମେ ବହୁତ ବଢ଼ିଆ ସ୍କୋର କରିକିରି କ୍ୱାଲିଫାଏ କରିପାରବ। ତ ଆସ ଦେଖମା ପହଲା କ୍ୱେଶ୍ଚନ। ପହଲା କ୍ୱେଶ୍ଚନ ହେଲା, ଜଣେ ବ୍ୟକ୍ତିର ମୋଟ 36ଟି ବତକ ଓ ଗାଈ ଥିଲେ। ଏହି ସବୁ ପଶୁ ପକ୍ଷୀଙ୍କର ଗୋଡ଼ ସଂଖ୍ୟା ମିଶିଲେ 96 ହୁଏ, ତେବେ ତାଙ୍କର ଯଥାକ୍ରମେ କେତୋଟି ବତକ ଓ ଗାଈ ଥିଲେ ବୋଲିଛେ। ବୋଇଲେ ଆମେ ଦେଖ, ଦେଖଲେ ଟିକେ ଗୁନ୍ଦରାଲା ଲାଗୁଛେ, ବହୁତ ଇଜି କ୍ୱେଶ୍ଚନ ହେ ଏଟା। କାଣେ, ଜଣେ ବ୍ୟକ୍ତିର ମୋଟ 36ଟି ବତକ ଥିଲେ। ବତକ, 36ଟି। ମତେ କହ ତୁମେ, ଗୁଟେ ବତକର କେତେଟା ଗୋଡ଼ ଥିବା? ଦୁଇଟା ଗୋଡ଼ ଥିବା। ବୋଇଲେ ହେନ୍ତା 36, 36 ଇଣ୍ଟୁ 2 କରିନେମା, ବୋଇଲେ 72 ହେଇଯିବା, 212, 2 ତିରି 6, 7 ହେଲା। ଏତ୍କି ହେଲା, 72 ହେଲା। ଯଦି 72ଟା ଇତାକର ଗୋଡ଼ ସଂଖ୍ୟା ହେଲା, ବତକର ଗୋଡ଼ ସଂଖ୍ୟା ଯଦି 72ଟା ହେଲା, ସବୁ ହେଇକରି କାଁ ବୋଲଛେ, ପଶୁ ଓ ପକ୍ଷୀଙ୍କର ଗୋଡ଼ ସଂଖ୍ୟା ମିଶିଲେ 96 ହୁଏ ବୋଲଛେ। ବୋଇଲେ ବହୁତ ଇଜି, ଇ 96 ବିଯୋଗ ଆମେ 72 କରିନେଲା ବୋଇଲେ ବାହାରି ଯିବା, 6ରୁ 2 କଟିଲେ ହେଲା 4, ଆଉ ଇନୁ କେତେ ଅଛେ? 9ନୁ 7 କଟିଲେ 2, 24। ବୋଇଲେ ଦେଖ, 24, ଗୁଟେ ଗାଈର ଗୋଡ଼ ସଂଖ୍ୟା 4 ଥିସି, ବୋଇଲେ 4 ତି କରିଲେ 4 16 24। ବୁଝିପାରିଲ? ବହୁତ ଇଜି। ମାନେ ଗାଈ ସଂଖ୍ୟା ହେଲା ଛଅଟା, ବତକ ସଂଖ୍ୟା ହେଲା ତୁମର ଆଘନୁ ଦେଇଛେ, ତୁମର ବତକ ସଂଖ୍ୟା ହେଲା 36ଟା। ବୁଝିପାରିଲ କି? କାରଣ ଇତାକର 36 ଦୁଣେ 72, 72ଟା ଇତାକର ଗୋଡ଼ ସଂଖ୍ୟା ହେଲା, ବତକ ମାନଙ୍କର ଗୋଡ଼ ସଂଖ୍ୟା ହେଲା 72, ଯେହେତୁ 36ଟା ଅଛନ୍, ଆଉ ଛଅଟା ହେଲା ଗାଈ ସଂଖ୍ୟା, ଯେହେତୁ ତାକର ଗୋଡ଼ ସଂଖ୍ୟା ମିଶିଲେ ହଉଛେ 24, ଆଉ 72 ଆଉ 24କେ ମିଶେଇ ନିଅ, 4 2 6, 7 2 9। ତ କାଁ କହୁଛେ, ଗୋଡ଼ ସଂଖ୍ୟା ମିଶିଲେ, ପଶୁ ଓ ପକ୍ଷୀଙ୍କର ଗୋଡ଼ ସଂଖ୍ୟା ମିଶିଲେ 96 ହଉଛେ, ସବୁ ହେଇକରି 96 ହଉଛେ। ବୁଝିପାରିଲ? ବହୁତ ଇଜି ହେ। ହଁ, କିନ୍ତୁ ନବୋଦୟରେ ତୁମେ ଯାହା କିଛି ପଢୁଥିଲ, ସେ ତାନୁ ଟିକେ ଅଲଗା ହିସାବେ ଦେବା, ମାନେ ହେଚେ କ୍ୱେଶ୍ଚନରେ, କିନ୍ତୁ ସେ ଟିକେ କିନ୍ଦ୍ରେ କରିଦେବା, ଅଲଗା କିଛି ନାଇଁ ପଡ଼େ, ହେଟା ହିଁ ପଡ଼ବା। ହେ ତୁମର ହେ ନମ୍ବର ସିଷ୍ଟମ ପଡ଼ବା, ଶତକଡ଼ା, ଲାଭ କ୍ଷତି, ହାରାହାରି, ଇ ସବୁ ପଡ଼ବା, ବଟ୍ ସେଟା ଟିକେ ଜଷ୍ଟ କିନ୍ଦ୍ରାବା, ଟିକେ ଟଫ୍ କରବା, ବୁଝିଲ? ତ ଯେନ୍ ମାନେ ପଠାଣି ସାମନ୍ତ ମେଧାବୃତ୍ତି ଦେବାର ଲାଗି ଚାହୁଁଛ ଓ ପହଲା ଭିଡ଼ିଓ ଦେଖଲ ଏଟା, ଯଦି ଭଲ୍ ଲାଗଲା ବେଲେ ଦିଲ୍ ସେ ଗୁଟେ ଲାଇକ୍ କର ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନା ଭୁଲ। ବୁଝିଲ? କ୍ୱେଶ୍ଚନର ଲେଭେଲ କେନ୍ତା ଲାଗଲା ତୁମେ କମେଣ୍ଟ କରିକି ସିଓର କହେବ। 2 ନମ୍ବର କ୍ୱେଶ୍ଚନ କାଣା ହେଲା? 2 ନମ୍ବର କ୍ୱେଶ୍ଚନ କହେଲା, 1999 ଗୁଣନ 2001 ଗୁଣନ 2003 ଗୁଣନ 2005 ଗୁଣନ 2007ରେ ଏକକ ସ୍ଥାନର ମାନ କେତେ ବୋଲିଛେ। ଆମର ଇନୁ ଏକକ ସ୍ଥାନ ବୋଇଲେ ଏଟା, ଇ ସବୁ 9, 1, 3, 5 ଓ 7, ଇ ତାର ମାନ କେତେ ବୋଲିଛେ, ବୁଝିପାରିଲ କି? ତ ଏଟାକେ କିଛି କରବାର ନାଇଁ ନା, ଆମର ଦେଖ, 9 ଗୁଣନ 1, 9 ଏକେ 9, ବୁଝିପାରିଲ? ବୋଇଲେ ଇଟା ଯେତ୍କି ବାହାରଲା, ଇତାର ସାଙ୍ଗେ ଗୁଣନ କରିନେମା, 9 ଗୁଣନ 3, 9 ତିରି 27, ଇଟା ଫିର ବାହାରିଗଲା। ତାର ଏକକ ସ୍ଥାନର ମାନ କେତେ? 7। 7 ଗୁଣନ ଇନି 5, ବୁଝିଲ କି ନି? ଇନୁ 7 ଗୁଣନ ଇ 5, 7 ପଞ୍ଚା 35। ଇନୁ ଫିର ଏକକ ସ୍ଥାନରେ ତାର କାଣା ହେଲା? 5, ଓ ଇନୁ 7 ଅଛି, ବୋଇଲେ ଇ 5 ଗୁଣନ ଇ 7, 7 ପଞ୍ଚା 35। ତ ଆନ୍ସର କେତେ ଆସବା ଆମର? ଏକକ ସ୍ଥାନର ମାନ କେତେ ବୋଇଲେ ଇଟା ହିଁ ଆସବା। ବୁଝିପାରିଲ? ଦେଖଲେ ଏନ୍ତା ଲାଗୁଛେ, ବଟ୍ କିନ୍ଦ୍ରେ ହେବନି। ଯେତ୍କି କିନ୍ଦ୍ରାବା ଆମେ, ତାକର କାମ ଏ କିନ୍ଦ୍ରାବା, ଆମର କାମ ଏ ଆମେ ସେଟାକେ ଇଜି କରିକି ଦେବା। 3 ନମ୍ବର କ୍ୱେଶ୍ଚନ କାଣା ବୋଇଲା? 1 2 3 4, 1 2 3 4, 1 2 3 4, 1 2 3 4, ଏହି ଅନୁକ୍ରମରେ 2020ଟି ପଦର ସମଷ୍ଟି କେତେ କହିଛେ। ବହୁତ ମାନେ ଏକ ପିତଲେ ଯାଉଥିବା, ବହୁତ ମାନେ ଡିଫିକଲ୍ଟ ଲାଗୁଥିବା, ଦେଖିଲେ ଗୁନ୍ଦରାଲା ଲାଗୁଥିବା। ବହୁତ ଇଜି କ୍ୱେଶ୍ଚନ ହେ, କିଛି କରବାର ନାଇଁ। ଆମକୁ ଦେଖ, ଇ ବୋଇଲେ ଜାନବାର ଅଛି କେତେଟା ପଦ ଅଛି। ଦେଖ, 2020ଟି ପଦ ବୋଲିଛେ ବୋଇଲେ କେନ୍ଟା ଗୁଟେ ପଦ ହେ? 1 2 3 4, ଇଟା ଏତ୍କି ଗୁଟେ ପଦ ହେଲା। ତାପରେ 1 2 3 4, ଇଟା ଗୁଟେ ପଦ ହେଲା। 1 2 3 4, ଇଟା ଗୁଟେ ପଦ ହେଲା। 1 2 3 4, ଇଟା ଗୁଟେ ପଦ ହେଲା। କେତେଟା ପଦ ଦେଇଛେ? ଚାରଟା ପଦ ଦେଇଛେ, ବୁଝିପାରିଲ କି? ଓ କେତେ ଯାଏ କହିଛେ ଆମର? 2020 ତକ କହିଛେ। ବେଲେ 4 ହରଣ 2020, 4 ହରଣ 2020 ବେଲେ 4 ପଞ୍ଚା 20, 2। ଏହାନି ଇଟା ବଡ଼ ହେଇଗଲା, ଇଟା ସାନ ହେଇଗଲା, ନାଇଁ କଲା ଦେଲା 0, 0। ଇନୁ କେତେ ଆସବା? 2। ତେହେରୁ ଇନୁ ଆସବା ଆମର, ଇ ଶୂନକେ ଉଠେଇ ନେମା, 4 ପଞ୍ଚା 20, 20ରୁ 20 ଗଲା 0। ବୋଇଲେ ଆମର କେତେ ହେଲା? 505। 505 ଯେନ୍ ବାହାରଲା, 505 କେନେ ଆମେ କାହାର ସାଙ୍ଗେ ଗୁଣନ କର୍ମା? ଇତାର ସାଙ୍ଗେ ଗୁଣନ କର୍ମା। କିନ୍ତୁ ତାର ଆଘନୁ କାଣା କର୍ମା? ଇ ତାକର ପହେଲା ସମଷ୍ଟି ବାହାର କର୍ମା। ଗୋଟେ ପଦକେ ଉଠେଇ ଆନ ଇନକେ, 1, 2, 3 ଓ 4। ତ ଦେଖ, ଇ ଗୋଟେ ପଦ ଉଠେଇ ଆନଲା ଏନି, 1, 2, 3, 4। ଇ 1, 2, 3, 4 କେ ସବୁ ଯୋଗ କରିନିଅ। 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4, ଇ ସବୁକେ ଯଦି ଆମେ ପ୍ଲସ୍ କରିନେମା ବେଲେ 3, 3, 6, 4, 10 ହେଲା। ବୁଝଲ? ଇ 10କେ ଆମେ ଇତାର ସାଙ୍ଗେ ଗୁଣନ କରିନେମା। ହେଲା? ମାନେ କିଛି କରବାର ନାଇନ, 10ଟି ଗୁଣନ କଲେ ଇନୁ ଶୂନଟେ ବସିଯିବା ତ 5 0 5 0 ହେଇଯିବା। ଏତ୍କି ଏଥିର୍ ରାଇଟ୍ ଆନ୍ସର୍। ଆମର 4 ନମ୍ବର କ୍ୱେଶ୍ଚନ୍ କାଣା କହୁଛେ? କେଉଁ କ୍ଷୁଦ୍ରତମ ସଂଖ୍ୟାକୁ 4, 6, 8 ଦ୍ୱାରା ଭାଗ କଲେ ଭାଗଶେଷ ଯଥାକ୍ରମେ 2, 4, 6 ରହିବ? ହେଲା, ଏନୁ ଚାରିଟା ଅପସନ୍ ଦେଇଦେଇଛେ, 22, 26, 28, 30। ଇ ଭିତରୁ କେନ୍ଟା ହେବା ବୋଲଛେ। ଏନ୍ତା ଦେଖିଲେ ତୁମେ ବାକିଟା ମୁଣ୍ଡ ଖେଲେଇ କରି ପହେଲା ଅପସନ୍‌କେ ପହେଲା ଟ୍ରାଏ କରବ। ହେଲା, ଅପସନ୍ କେ ପହେଲା ଟ୍ରାଏ କଲେ କାହା ସାଙ୍ଗେ କର୍ମା? ଆମର୍ 22କେ 4 ଥି କର୍ମା। 4 ପଞ୍ଚା 20, 22ରୁ 20 ଗଲେ 2। ଠିକ୍ ଅଛେ, ଇନୁ ଭାଗଶେଷ 2 ହେଲା, ଇଟା ଓକେ ହେଲା। ତାରପରେ ଇ 22 ସାଙ୍ଗେ ଆମେ ଫେର୍ କାହାକେ କରି ଦେଖମା? 6କେ କର୍ମା। 6 ତିରି 18, 19, 20, 21, 22, ଭାଗଶେଷ 4 ରହେଲା। ଇ 22 ସାଙ୍ଗେ ଆମେ କରି ଦେଖମା 8କେ। 8 ଦୁଣେ 16, 4, 22 କର୍ମା। 8 ଦୁଣେ 16, 16, 4, 22, 22। ଇନୁ ଭାଗଶେଷ 6 ରହିଗଲା, ଭାଗଶେଷ 4 ରହିଗଲା, ଭାଗଶେଷ 2 ରହିଗଲା। ବୋଇଲେ କାଁ ବୋଲଛେ? କେଉଁ କ୍ଷୁଦ୍ରତମ ସଂଖ୍ୟାକୁ 4, 6, 8 ଦ୍ୱାରା ଭାଗ କଲେ ଭାଗଶେଷ ଯଥାକ୍ରମେ 2, 4, 6 ରହିବ ବୋଲଛେ। 2 ରହିଲା, 4 ରହିଲା, 6 ରହିଲା। ବୋଇଲେ ଆମର ଅପସନ୍ କେନ୍ଟା ହେବା? ଅପସନ୍ ଏ ହେଇଯିବା। ଆଗକେ କାଁ ଯିମା, ବୁଝିପାରିଲ କି ନାଇଁ? ଅପସନ୍ ଏଟା ଆମର ରାଇଟ୍ ହେବା। ସୋ ଇଟା ଥିଲା ଚାରିଟା କ୍ୱେଶ୍ଚନ୍। ଇ ଟାଇପ୍‌ର କ୍ୱେଶ୍ଚନ୍ ହିଁ ପଡ଼ବା ଆମର ପଠାଣି ସାମନ୍ତ ମେଧାବୃତ୍ତିରେ। ଏନ୍ତା ହିସାବେ ଯଦି ପ୍ରିପାରେସନ୍ କରବ, ଆମେ ମିନିମମ୍ ଦିନକ 10ଟା କ୍ୱେଶ୍ଚନ୍ ଯଦି ଆମେ ଟ୍ରାଏ କର୍ମା ବେଲେ, ଯେନ୍ 10ଟା କ୍ୱେଶ୍ଚନ୍ କର୍ମା, ନେକ୍ସଟ ଟାଇମ୍‌ରେ ଆମେ ଫେର୍ ସେଟା ସଡନ୍ ମାନେ ରେପିଡଲି କରିପାରୁଥିବା କଥା, ବହୁତ ସ୍ପିଡ୍ କରିପାରୁଥିବା କଥା। ବୋଇଲେ ଆଉ ତୁମର ପାଖେ ରହିଲାନ 25 ଦିନ, 25 ଦଶା 250, ମାନେ 50ଟା ବି ଛାଡ଼ିଦେଲେ 200ଟା କ୍ୱେଶ୍ଚନ୍ ଯଦି ତୁମେ ପ୍ରିପାରେସନ୍ ହେଇଥିବ, ତ ଅତି ଇଜି ହେଇଯିବା ତୁମର ଲାଗି। ବୁଝିଲ? ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଦିଲ୍ ସେ ଗୁଟେ ଲାଇକ୍ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲ, କାରଣ ଏନ୍ତା ଭିଡ଼ିଓ ସମ୍ବଲପୁରୀ ମାଧ୍ୟମରେ ତୁମର ନିକେ ଆମର ନବୋଦୟ ମ୍ୟାଥ୍ସ ହିଁ ପହଞ୍ଚଉଛି। ବୁଝିପାରିଲ? ଏତ୍କି ତ ଭିଡ଼ିଓ ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। ଭଗବାନ କରନ୍ ତୁମର ଦିନ ମଙ୍ଗଳମୟ ହଉ। ଜୟ କୋଶଲ, ଜୟ ଭାରତ।